ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 28 ኦክቶበር ሰነት 2021 ዱሉይ ለሀለ አክባር እቀርብ እግልኩም። አክባር ልቀርብ እግልኩም አድም ሳልም ሐሪሽ። ክመ ልሙድ አርእስ አክባር። ዮም ዲብ መራክዝ ክልኩል እበ ፍሑሳት ላቦራቶሪ ስስ መዋጥኒን ኮሮና ቫይረስ ራክቦም ጸንሐ። እዳረት አቅሊም ምግብ ዲብ ሰዓይ ሰር መራቶን ለአትዐወተው አትሌታት አትናየተት። እት አቅሊም ዐንሰበ ዶር ዋልዴን ዲብ በቃዐት ተዕሊም እግል ልትወቀል ልትከደም ሀላ። እስራኤል ዲብ እብ ወራር ጻብጠቱ ለህሌት አራዲ ፈለስጢን አብያት እግል ልትበነ ሰምሐት። ብሪጣንያ ወፈረንሳ እት ወራታት ጀለቦት ዓሳ ሕድ ለሐምያ። ሕኩመት ኢራን ዲብ ኦስትርያ ለገብእ ህድግ ስላሕ ነወዊ ዐዳ እግል ለሐሶሴ ጠልብ። ምን አርእስ አክባር ዲብ ተፋሲሉ፣ ሰልፍ ላኪን ሐብሬ። ዮም ዲብ መራክዝ ክልኩል ወመራክዝ ፍሑስ አቃሊም ምግብ ወግብለት በሐር ቀየሕ እበ ፍሑሳት ላቦራቶሪ ስስ መዋጥኒን ኮሮና ቫይረስ ራክቦም ክምሰል ጸንሐ ተአከደ። ምን እሎም ለሰለስ ምን አስመረ በህለት ክልኦት ዲብ መርከዝ ክልኩል ኦሮት ህዬ ምን መርከዝ ፍሑሳት ዲብ ገብኦ፣ ለሰለስ ህዬ ዲብ ዐሰብ አቅሊም ግብለት በሐር ቀያሕ ክልኩላም ምነ ለጸንሐው ቶም። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም ዲብ እስብዳልያት አቅሊም ግብለት በሐር ቀያሕ መራዐየት ዓፍየት ገብእ እግሎም ለጸንሐት ክልኦት መዋጥን እንደ ሐየው አስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለረክበዮም መዋጥኒን ኤረትርያ አስክ እለ ዮም 6806 ባጽሕ ሀላ። 6721 ምኖም እንደ ሐየው ለሳርሐው፣ 45 ለትወፈው ወአርበዕ ህዬ አስክ እላ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት 28 ኦክቶበር ሰነት 2021። እዳረት አቅሊም ምግብ ዲብ ዮም 24 ኦክቶበር ዲብ መዲነት መንደፈራ ዲበ ገብአት ወጠንያይት ብድረ ሰር መራቶን ዲበ ለተዐወተው ሰማን አንሳት ለልትረከበ ዲቦም 25 አትሌታት ናይ ማል አትናያት ወዴት እግሎም። ዮም 28 ኦክቶበር እተ ገብአት መናሰበት፣ መስኡል ፈርዕ ዓዳት ወርያደት አቅሊም ምግብ አሰይድ እንድርያስ አስመሮም ዲበ ለአስመዐያ ከሊመት፣ እተ ሰዐይ ዲብ ረአስለ እብ ደረጀት አቅሊም ለትረከበት ዐውቴ፣ ኦለምፒካይት አትሌት ናዝሬት ወልዱ ረቀም ቅያሲ ወጠን ክምሰል አስኔት እንደ ሐበረ፣ አሰናይኩም ቤላ። ሓክም አቅሊም ምግብ አሰይድ ፍስሃይ ሀይሌ እብ ጀህቱ፣ አቅሊም ምግብ ምነ አቃሊም ዐድነ ለብዕድ ለሔሰት ብንየት ተሕትየት ወሓለት ጀው ውጢት ሰበት ቡ፣ ርያድይን እብ ዓመት ወአትሌታት ህዬ እብ ፍንቱይ እሊ አብካት እሊ ዲብ ሕሳብ እንደ አተው፣ ምን ብድረ ወጠን ወኬን ዲብ እድንያይ ብድራታት ዐውቴታት እግል ልሰጅሎ ወመደርቢን ህዬ እብ መጆብለ ሰርገል እግል ልትጻገሞ አትፋቀደ። እተ ምዕል ኦሎምፒካይት አትሌት ናዝሬት ወልዱ እብ ስሜት ሕሩይ ፈሪቅ አቅሊም ምግብ እግል አሰይድ ፍስሃዬ ለእግሉ ትሰርገው ካስ ዐውቴ ሰለመት። እት አቅሊም ዐንሰበ በቃዐት ተዕሊም ወደረሰ እግል ትተከድ ዲበ ገብእ ለሀለ ጅህድ፣ ዶር ዋልዴን እብ ዓመት ልጅነት ዋልዴን ህዬ ፍንቱይ እግል ሊዚድ ልትከደም ሀላ። ወራታት ደሪስ ወአድረሶት፣ መስኡልየት መደርሲን ወመዳርስ ሌጠ ክምሰል ኢኮን ለሐበረው ኤሪና ለሰአለቶም ልጃን ዋልዴን፣ ዲብ መታብዐት ወወጀሆት ደረሰ፣ አትናያት ወሰይሖት መደርሲን፣ ክምሰልሁመ አስነዮት ብንየት ተሕትየት መዳርስ እንዴ ኢልትከለቦ፣ ደረሰ ዲብ ፈስል ለወድዉ ወራታት እግል ልታብዖ ወለሳድፍ መሓግዝመ ሐል እግል ልርከብ ከድሞ ክምሰል ህለው አከደው። ቀደም እላ ለዐለት እግሎም ወራት፣ ምስል ደረሰ እብ ዱቅሪ ዕላቀት ክምሰል ይዐለት እግሎም ለሐበረው ሃይበት ረአይ፣ አዘ ላኪን ዲብ ረአስለ ጸንሐ እግሎም ወራታት፣ እት ልጃን ነኣይሽ እንደ ትካፈለው ተቅይር እግል ለአምጽኦ ከድሞ ክምሰል ህለው ሸርሐው። አግደ ሀደፍነ ደረሳይ እብ ሕስር ድራሰቱ እንደ ታብዐ እብ በቃዐት እግል ልፍገርቱ ለቤለው አንፋርለ ልጅነት፣ ምስል መደርሲን፣ መዳርስ ወዋልዴን እንደ ተዓወነው፣ ተቅይር ሰኒ እግል ልምጸእ ክምሰል ሸቁ አፍሀመው። ሙደራእ መዳርስ ዲብ መዲነት ከረን ለህለያ መዳርስ ላሳሌ ወዳር ሰላም፣ ዶር ወአህምየት ልጃን ዋልዴን እበ ከስስ ዲበ ሀበው ረአይ፣ ዲብ ወራታት ደሪስ ወአድረሶት ዶሮም እብ ቀሊል ሰበት ኢልትርኤ፣ ሕሱራም ወመሰል ሰኔት ላቶም እንደ ትፈረገው እግል ልትሐረው፣ መዳርስ ወመደርሲን ህዬ መዓወነት እግል ሊደው እግሎም ትፋነው። በቃዐት ሸባብ ዲብ ኩሉ ወራታት እግል ትትወቀል ለገብእ ሽቅል እግል ልትዐወት ለተትሐዘ ሰዳይት ክምሰል ትወዴ እዳረት መዲነት ዐሰብ ሐበረት። ተእሂል ምህናት ለነስአው ሸባብ እተ ለትደሐረው ዲበ ኢነት፣ መስኡል መዲነት ዐሰብ አሰይድ ተስፋይ ዘርኤ ዲበ ለአስመዐ ከሊመት፣ ምስተቅበል ወጠን ዲብ ብቆዕ ወሩእየት ሰኔት ለቡ ሻብ ሰበት ለአተንክብ፣ እግል እሊ ሀደፍ እሊ ለገብእ አምር ወምህነት ለጸውረው ሸባብ እግል ልትበነው፣ መሕበር ወጠን ሸባብ ወደረሰ ኤሪትርያ ለወድዩ ጅህድ ክምሰል ለአትናይቶ ሸርሐ። አደቀቦት መቅደረት፣ መትነዛም ወፈዛዐት ሸባብ እግል መሕበር ወጠን ሸባብ ኤሪትርያ ሌጠ ለተርፍ ጋር ሰበት ኢኮን፣ እዳረት መዲነት ዐሰብ ሰዳይተ ክምሰል ትወዴ ለአከደ አሰይድ ተስፋይ፣ ልጅነት መሳኒት ሸባብ ወልጅነት አትመቃርሖት አፈርዐት ሕኩመት ወጀብሀት ዲብ ቅደይ ሸባብ አትፋዝዖቶም ወአደቀቦቶም ሕስር ፍንቱይ ክምሰል ልትሀየቡ አፍሀመ። ለምን ሰለስ አስክ ስስ ወሬሕ ለነስአ ተእሂል ቴክኖሎጂ ኮምፒውተር፣ ጀላል ጭገር፣ ኤዲቲን፣ ግራፊክስ ወአትሳናይ ተላጃት ክምሰልሁመ መራዌሕ ክምሰል ከምክም መስኡል መሻሬዕ መሕበር ወጠን ሸባብ ወደረሰ ኤሪትርያ አቅሊም ግብለት በሐር ቀያሕ ሻብ መሐመድ ዐሲር መዖ አብርሀ። ምነ 59 አንሳት ላብእቶም 91 ተእሂል ለነስአው፣ ለጀላል ጭገር፣ አትሳናይ ተላጃት ወመርወሓት ለደርሰው ሸባብ፣ ክል ወሬሕ ድፍዕየት ዲብ ትትሀየቦም ለደርሰው ዲብ ገብኦ፣ ናይ አላት ወሰለፍየት ሰዳይት ወተእሂል እዳረት ትጃረት ክምሰል ተሀየበቶምመ ለበጽሐተነ ሐብሬ ተአፍህም። መሕበር ወጠን ሸባብ ወደረሰ ኤረትርያ ፈረዕ አቅሊም ዐንሰበ፣ መቅደረት ሸባብ ዲብ ማርሒት፣ እዳረት ወመትነዛም ስያሰት እግል አደቀቦት ለአመመ ተእሂል ዲብ ምዴርያት ገለብ ወሀበሮ ሀበ። ለምን ዮም 21 እስክ ዮም 24 ኦክቶበር እግል ወካይል ወመመቅርሐት አንፋር ሸባብ፣ ደረሰ ወሸቃለ ለትሀየበ ተእሂል፣ ሀይከል እዳረት መሕበር ወጠን ሸባብ ወደረሰ ኤረትርያ አስክ ደረጀት ዳሕያት እንደ ትከረ፣ እግል አተረዶት ወወራታት ሸባብ ወመሕበር ለሀደፉ ክምሰልቱ ተአመረ። ዲበ ተእሂል ለትፈናተው መስኡሊን እዳረት አቅሊም ወጀብሀት ሸዕብየት እግል ዲሞቅራጥየት ወዐዳለት ዲብ አሀምየት ፈዛዐት ስያሰት ወተንዚም፣ ሳብተት ማርሒት፣ ስታት ወአሀምየቱ፣ ሐሸሞት ወቅት ወነዘሞት አውለውያት፣ ገበይ ጽብጠት ተቃሪር ወወሳይቅ፣ ዶር ሸባብ ዲብ ዐማር ወጠን፣ ክምሰልሁመ ተእሪክ ሸባብ ኤረትርያ ወመጋብሃቶም ለከስስ መሓደራት ክምሰል ሀበው ተአመረ። ሓክም አቅሊም ዐንሰበ ሰፊር ዐብደለ ሙሰ ዲብ ደንጎበ፣ ዲብ ሸባብ ለአትገብእ ክስአት ረአስ ማል መስተቅበል ሰበት ተ፣ እብ ክሎም አጅህዘት እግል ልትከደም ዲበ ሐቆ ለአትፋቀደ፣ እዳረት አቅሊም ምንላ አግደ በራምጃታ እንደ ነዘመቱ ክምሰል ከድም ዲቡ ወደሐ። እት ምዴርየት ስነይ ዲበ ሀላ መዳርስ ምግባይት ወካልአይት ደረጀት ዲብ አሀምየት ተዕሊም ዲብ ብንየት ወጠን ወአድመኖት መስተቅበል ባርህ ለረከዘ እብ መሕበር ወጠን ሸባብ ወደረሰ ኤረትርያ ፈሬዕ አቅሊም ጋሽ ባርካ ለአትነዘመ ህድግ ገብአ። ዲበ ፈሬዕ መስኡል ቅስም መታብዐት ወመትነዛም ሻብ ስሌማን ዩስፍ እተ ተዕሊም በሀለት፣ አምር፣ ቅድረት፣ ምህነት ወአክላቅያት ለልትረከብ ምኑ ሄራር ዐቦት ክምሰልቱ እንደ ሐበረ፣ ሸባብ ለሀለ አብካት እበ ትትቀደሮም ዲብ መስለሐቶም ወመንፈዐት ወጠኖም እግል ለአውዑሉ አትፋቀደ። ተዕሊም ዲብ ዮም እንደ ገብአከ እብ ክሱስ ፈጅር እግል ትሕሰብ ወትባሕስ ለሰዴ፣ ወምነ ሐልፈ እንደ ደረስከ ፈጅር ለሔሰ በክት እግል ለሀለ እግልከ ለሰዴ ብስር ክምሰልቱ ዲብ ለሐብር፣ ሸባብ ደረሰ እሊ ሀደፍ እሊ እንደ ፈሀመው መሻረከቶም ወመጃገረቶም ዲብ ተዕሊም እግል ለዓቡ ትፋነ። እት ደንጎበ ህዬ፣ ሸባብ ለወጅብ አምር ዲብ ዕምር ንእሾም ሐቆመ ከስበው፣ ዲብ መስተቅበል ዲብ ዕምሮም ለተአትዕስ ሰበት አለቦም፣ ደረሰ ዲብ መዳርስ እብ ፈሀም ወሀደፍ እግል ሊጊሶ፣ መጅተመዕ ህዬ ምን ዐግሎ ተዕሊም ለሬመ መዋጥን እግል ኢልሀሌ መሻረከት ወፈሀም እግል ለሀሌ እግሉ ትላከ። ደረሰ ክልየት ዕሉም እጅትማዒ ዐዲ ቀየሕ ግረሕ ዓይላት ሹሀዳ እብ ኬዋ ዐጭደው። ለዲብ እዳረት ደዋዬሕ ሐይነባ ለገብአት ኬዋ ዐጪድ፣ 130 ደረሳይ ክምሰል ሻረከው እተ ለሐበረ መስኡል መሕበር ሸባብ ወደረሰ ዲበ ኩልየት ሻብ ኮቤል ተክሌ፣ እሊ ሽቅል ተአምርተ ናይለ ዲብ ልትወረስ መጽእ ለሀላ ለመድ ሰዳይት ግድዓም ዓይላት ወሕጉዛም ሸዐብ ኤረትርያ ክምሰልቱ ሸርሐ። እብ ጀሀት ብዕደት፣ ዲብ መዲነት ዐዲ ቀይሕ ለሸቁ ሸቃለ ሕኩመት፣ ክል ወሬሕ እበ ወድወ ኬዋ፣ ዲብ ዮም 27 ኦክቶበር፣ እብ ለብዕ ዱብእ ለዐለ በላዓት ክምሰል አትሳነው ወኪለት ኤሪና ምነ ምዴርየት ሐበረት። ሐይሳም መተቅብለትና ሐቆለ መዐደይት እብ አክባር ካርጅ። አክባር ካርጅ እስራኤል። ሕኩመት እስራኤል ዲባ እብ ወራር ጻብጠቱ ለህሌት ግንራሪብ ምውዳቅ ጸሓይ መሕደሮ ያሁድ እግል ተአፍየሕ እበ ትነስኡ ለህሌት ምስዳራት፣ ዝያድ 3000 ለገብእ አብያት እግል ልትበኔ ማሌ 27 ኦክቶበር ክምሰል ሰምሐት ልትሸረሕ ህላ። ውቁል በዐል ሰልጠት ውዛረት ድፋዕ እስራኤል ዲባ ወደዩ ምእተመር ሰሕፊ፣ 1800 አብያት እግል ልትበኔ ልትሰማሕ እት ሀላ፣ 1344 ቤት ህዬ ተክጢጥ እግል ልፍገር እግለን ክምሰል ትሰምሐ አትአመረ። እሊ እብ እስራኤል ዲብ ሰነት 1967 ለጸብጠቱ ድዋራት ግንራሪብ ምውዳቅ ጸሓይ ገብእ ለሀላ ሽቅየት አብያት መሕደሮ፣ ደግሽ እስራኤል ወፈለስጢን እብ ሰላም ወስያሰት እግል ልስከብ፣ እግል ልትባገስ ለልትሐዘ ጅህድ ዲብሎማሲ ለለዐናቅፍ ክምሰልቱ ለትሸርሕ እዳረት አሜሪካ፣ እለ ስታት ትትቃወመ ክምሰል ህሌት አትአመረት። ለብንየት አብያት መሕደሮ መስኩበት ክልኤ ለደውለት ለአትሐምርግ ክምሰልተ ለሸርሐያ ለትፈናተየ ድወል ወመነዘማት፣ ለእስራኤል አፍገረቱ ሐዲስ ስታት ብንየት መሕደሮታት ክምሰል ልትቃወማሁ ሸርሐ ህለያ። አሜሪካ ወድወል አውሮባ ወብዕድ እድንያይ መነዘማት፣ ሕኩመት እስራኤል ቀደም እላ ለአፍገረቱ ክእነ ለመስል ስታት ምን መትቃዋም ወኬን ምስዳር ሰበት ኢነስአያ ዲባ ለአትዐገቦት ሳድፈን ክምሰል ጸንሓመ ልትአመር። እስራኤል ዲብ ግንራሪብ ምውዳቅ ጸሓይ ዝያድ 440,000 መዋጥኒን እት ሕድርት ክምሰል ህሌት ልትአመር። ብሪጣንያ፣ ፈረንሲን መጀልበት ዓሳ ዲብ አብሑራ እግል ልጀልቦ ሐቆመ ኢሰምሐት መኔዕ ክምሰል ቀርር እተ፣ ሕኩመት ፈረንሳ ማሌ 27 ኦክቶበር ሐዘረት። በዐል ንሳል ሕኩመት ፈረንሳ ገብርኤል አታል ዲበ ለሀበዩ ሸሬሕ ሰሐፊ፣ ተጠውራት ሐዲስ ሐቆመ ኢመጽአ፣ ለመኔዕ ምነ ትመጽእ ሳምን ዲብ ፍዕል እግል ልውዐል ክምሰል ቀድር እንዴ ሐበረ፣ ተስዲር ጣቀት ዲብ ብሪጣንያ እቱ እዴ እግል ሊዴ ክምሰል ቀድርመ አፍሀመ። ወዚር ካርጅየት እተሓድ አውሮባ እግል መጅልስላ እተሓዱ ዲበ ለሀበዩ ሸሬሕ ሰሐፊ፣ ፈረንሳ ምን ብሪጣንያ ዲበ ገብእ ተስዲር ብዳዐት ለትወድያ መራቀበት እግል ተአደቅበ ክምሰል ቀድር ሐበረ። እሊ ክእነ ዲብ እንቱ፣ ፈረንሳ ዮም 28 ኦክቶበር ዲብ ጀለቦት ዓሳ ለትሸቄ መርከብ ብሪጣንያ ክምሰል ጸብጠት ልትሀደግ ሀላ። ወዚረት ሕስር ካርጅየት ብሪጣንያ ፕሪቲ ፓቴል እተ ለሀበቱ ተውዴሕ፣ ብሪጣንያ ዕድውየታ ምን እትሓድ አውሮፓ ሐቆመ ሰሐበት፣ እብ አሳስላ ትበጽሐት እትፋቅየት ትጃረት፣ ሕኩመት ብሪጣንያ ዲብ ክሉ ዋጅባታ ክምሰል አትመመት ወእጃዘት ጀለቦት ዓሳ ክምሰል ሰምሐት እንዴ ሐበረት፣ እላ እብ ሕኩመት ፈረንሰ ንስእት ለህሌት ምስዳር ለተአስፍ ተ ዲብ ትብል ሻርሐተ ህሌት። ብሪጣንያ ወእትሓድ አውሮፓ እብ ቀድየት ስምሐት ጀለቦት ዓሳ ዲብ አብሑር ድወለን ወብሪጣንያ፣ ቀድየት ቅብለት አየርላንድ ወብዕድ ጋራት ዲብ መክሐደ ክምሰል ጸንሐያመ ልትሀደግ። ሕኩመት ኢራን ባጥረት ለህሌት ቀድየት በራምጅ ነወዊ ዐዳ ለአትከስስ ዲብ ኦስትርያ ለትገብእ ህድግ እግል ትትባገስ ዱሊት ክምሰል ህሌት ዮም ማሌ 27 ኦክቶበር አትአመረት። ናይብ ወዚር ካርጀት ውቁል በዐል መፋሀማት ኢራን ዐሊ ባጌሪ ቀኒ እት ናይ ትዊተር ሰፍሓቱ ዲባ ነሽረየ ሐብሬ፣ ለእብ ዜረኖት እትሓድ አውሮበ ለአትገብእ ህድግ አስክ ደነግብላ መጸነ ለሀለ ወሬሕ ኖቨምበር ፍገሪት እግል ትትረከብ ምና፣ ምስላ ዲብ ተህራን ዝያረት ለወዳ ውቁል ወኪል እትሓድ አውሮበ ዲብ መፋህመት ክምሰል በጽሐ አትአመረ። ለህድግ ምዶል ክምሰል ለአነብት ህዬ ለትመጽእ ሳምን ረስሚ እግል ልትሸረሕ ክምሰልቱ ለውቁል በዐል ሰልጠት ኢራን እብ ተውሳክ ፍሁም ሀላ። ወዚር ካርጀት ኢራን ሑሴን አሚር ዐብድላሂያ፣ ወርኢስ ጆ ባይደን ዲብ ሰነት 2015 ለአትበጽሐት እትፋቅየት ወእዳረት ርኢስ ትራምፕ ዲብ ሰነት 2018 ለፈግረት ምና እትፋቅየት እግል ለአቅብል ለሀለ እግሉ ምራድ እግል ለርኤ መስኢት ክምሰል ሀላመ ልትሸረሕ። አግደ ሽከረት ናይለ ህድግ አሜሪካ ዲበ እትፋቅየት እግል ተአቅብል፣ ኢራን ህዬ ጠወሮት ዩራንዩም እንደ አብጠረት ፈዓልየትለ እትፋቅየት እግል ተአክድ ለትብል ተ። ኢራን ቅሩር እተ ለሀላ መኔዕ እግል ልትረፈዕ ምና ክምሰል ሽሩጥ ቀድሙ ዲብ ህሌት፣ አሜሪካ ዲብ መቃብሉ ቅሩር ለሀለ መኔዕ እግል ልትረፈዕ ሐቆመ ገብአ፣ ኢራን ትወድያ ለህሌት ኪደት ቀዋኒን እግል ተአብጥር ወፈዓልየትለ እትፋቅየት እብ ተማመ እግል ተአክድ ለትብል ሽከረት ክምሰል ብእቱመ ልትአመር። እሊ ሩስያ፣ ቻይና፣ ፈረንሳ፣ ብሪጣንያ ወጀርመን ለሻረከያ እቱ ህድግ፣ ምን ወርሕ አፕሪል አስክ ወርሕ ኦጎስት ናይ እለ ሰነት ጎና፣ ስስ ዶለተ ክምሰል ገብአ ወእምበል ፍገሪት ክምሰል ተመ ለልትፈቀድ ቱ። ሓይሳም ወሓይሳት መተቅብለት አክባር እግል አትምም ገሌ ምን አግደ ርእሱ። ዮም እት መራክዝ ክልኩል እበ ገብአ ፍሑሳት ላቦራቶሪ ስስ መዋጥኒን ኮሮና ቫይረስ ረከበ ዲቦም። እዳረት አቅሊም ምግብ እት ሰዓይ ሰር መራቶን ለተዐወተው አትሌታት አትናየተት። እት አቅሊም ዐንሰበ ዶር ዋልዴን ዲብ በቃዐት ተዕሊም እግል ልትወቀል ልትከደም ሀላ። እስራኤል ዲብ ግንራሪብ ምውዳቅ ጸሓይ አብያት እግል ልትበኔ ሰምሐት። ብሪጣንያ ወፈረንሳ ዲብ ወራታት ጀለቦት ዓሰ ሕድ ለሐምየ ህለያ። ሕኩመት ኢራን ዲብ ኦስትርያ ለገብእ ህድግ ስላሕ ነወዊ ዐዳ እግል ለሐሶሴ ጠልብ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ለእግል ዮም ምሴት ዱሉይ ለዐለ አክባር እትለ እንዴ አትመምኮ አሳረሕ ምንኩም። ምሴት ኬር ወበርከት ምስል ለተሌ በራምጃትና።